ପଠେଇଦେଲା ବାପାଙ୍କୁ। ବାପାକେ। ଦେଖ ତ ବାବୁ କାଣା ଡାକୁଛନ୍। ଡାକୁଛେ ବଏଲା। ଏ ବୁଢ଼ା ଆମର ସେ କର୍ଣ୍ଣ ଆଜ୍ଞା। ହଁ, ହଁ। ଆସିକି ଆମକୁ କିଛି ପୁରସ୍କାର ଦେଇଛନ୍। ଦେଖ। ବାବୁରେ, ଆମକୁ କିଛି ପୁରସ୍କାର ଦେଇଛନ୍, ଭଗବାନଙ୍କର ସର୍ବମଙ୍ଗଳମୟ କରନ୍ତୁ। ହରି ବୋଲ। ମଙ୍ଗଳଂ ଭଗବାନ ବିଷ୍ଣୁ ମଙ୍ଗଳଂ ଗରୁଡ଼ଧ୍ୱଜ, ମଙ୍ଗଳଂ ପୁଣ୍ଡରୀକାକ୍ଷ ମଙ୍ଗଳାୟ ତନୋ ହରି। ଶ୍ରୀ ମଙ୍ଗଳମୟ ଭଗବାନ, ସେ କର୍ଣ୍ଣ ଆଜ୍ଞାଙ୍କ ସର୍ବମଙ୍ଗଳମୟ କରିଥାନ୍ତୁ ବୋଲାନ୍ତୁ। ହରି ବୋଲ। ଉନ୍ନତି ହଉ ବୋଲାନ୍ତୁ ଦେଖବା। ହରି ବୋଲ। ତାଙ୍କ ପାଖରେ କୁସୁମ ବୃଷ୍ଟି ହଉ ବୋଲାନ୍ତୁ ଦେଖବା। ହରି ବୋଲ। ତତ୍ ସହିତ ଆମର ଯେତେ ଶ୍ରୋତା ବନ୍ଧୁମାନେ ଅଛନ୍, ବାପା ମା ଭାଇ ଭଉଣୀମାନେ ଯେତେ ଅଛନ୍, ହଁ, ହଁ। ସମସ୍ତଙ୍କର ମଙ୍ଗଳମୟ କରନ୍ତୁ ସେଇ ମଙ୍ଗଳମୟ ଭଗବାନ, ବୋଲ ଆନନ୍ଦ। ହରି ବୋଲ। ତଥାପି ବି ମା'କେ ଟିକେ ଡାକବାକେ ପଡ଼ବା। ଡାକବା। ଆଗୋ ମୁଡ଼ିଆ ମାରୁଛେ ମା ସୁରେଶ୍ୱରୀ। ଆଗୋ ମୁଡ଼ିଆ ମାରୁଛେ ମା ସୁରେଶ୍ୱରୀ। କରୁଛେ ମା ମାହେଶ୍ୱରୀ ଗୋ। ମୋତେ ମା କରୁଣା କରିଥା। ମୋତେ ମା କରୁଣା କରିଥା। ମାଗୋ ଅମ୍ବା ଅମ୍ବାରୀ, ଅମ୍ବାରିକା। ମାଗୋ ଅମ୍ବା ଅମ୍ବାରୀ, ଅମ୍ବାରିକା। ରସାଳବେଣୁବାୟକଂ କୁର୍ୱନ୍ତୁ ତେ ମଙ୍ଗଳଂ, କୁର୍ୱନ୍ତୁ ତେ ମଙ୍ଗଳଂ, କୁର୍ୱନ୍ତୁ ତେ ମଙ୍ଗଳଂ। ସେ ଏସଏନ ଝିଅର ସର୍ବାର୍ଥ ଶାନ୍ତି ହଉ। ରସିକ ଶେଖରଂ କୃଷ୍ଣଂ ନବୀନ କଲ୍ୟାଣପଟଂ ଯଶୋମତୀ କୈଶୋର କୁମ୍ଭ କର୍ଣ୍ଣଧାରକଂ। ଜୟ। ଶ୍ରୀ ରସିକ ଶେଖର କୃଷ୍ଣ, ଜୟ। ଯଶୋମତୀ କନ୍ୟା କୃଷ୍ଣ, ଆଚ୍ଛା। ଶ୍ରୀ ମନ୍ଦର ଧରା କୃଷ୍ଣ ଭଗବାନ, ଜୟ। ସେ ଏସଏନ ଝିଅର ତାର ସର୍ବାର୍ଥ ଶାନ୍ତି କରନ୍ତୁ, ବୋଲାନ୍ତୁ। ହରି ବୋଲ। ତାର ଦୁଃଖ ନେଇକରି ସୁଖ ପ୍ରଦାନ କରନ୍ତୁ, ବୋଲାନ୍ତୁ। ହରି ବୋଲ। ତାର ଉତ୍ତରୋତ୍ତର ଉନ୍ନତି କରନ୍ତୁ, ବୋଲାନ୍ତୁ। ହରି ବୋଲ। ତାର ପଛରେ କୁସୁମ ବୃଷ୍ଟି ହଉ, ବୋଲାନ୍ତୁ। ହରି ବୋଲ। ଧନବନ୍ତୀ, ଜନବନ୍ତୀ, ଗୁଣବନ୍ତୀ, ବିଦ୍ୟାବନ୍ତୀ, ବୁଦ୍ଧିବନ୍ତୀ ହଉ, ବୋଲାନ୍ତୁ। ହରି ବୋଲ। ଆଉ ଥରେ ଆନନ୍ଦ କବା। ହରି ବୋଲ। ଆଉ ଥରେ ଆନନ୍ଦ କବା। ହରି ବୋଲ। ଝିଅ, ଆମକୁ 200 ଟଙ୍କା ପୁରସ୍କାର କରିଛନ୍। ଏଣୁ ବି ପ୍ରହ୍ଲାଦ ଭକ୍ତ ବାତ୍ସଲ୍ୟಂ ହିରଣ୍ୟାକ୍ଷ ନିବାରଣಂ ସର୍ବାସୁର ଭୟ ତ୍ୟକ୍ତା ନୃସିଂହାୟ ନମସ୍ତେ। ଶୁଶ୍ରୁତେ। ଶ୍ରୀ ଅଭୟ ନରସିଂହ ଭଗବାନ, ଦେବ ଦେବ ମହାଦେବ, ଶ୍ରୀ ଅଭୟ ବର ପ୍ରଦାୟକ। ସେ ଝିଅର ସର୍ବାର୍ଥ ଶାନ୍ତି କରନ୍ତୁ ବୋଲ ଆନନ୍ଦ ଦେଖବା। ହରି ବୋଲ। ଆଉ ଥରେ ଆନନ୍ଦ ଦେଖବା। ହରି ବୋଲ। ଆଉ ଥରେ ଆନନ୍ଦ ଦେଖବା। ହରି ବୋଲ। ଶୁଣିକି ଭଗବାନ ସୁଖ ପ୍ରଦାନ କରନ୍ତୁ ବୋଲ ଆନନ୍ଦ ଦେଖବା। ହରି ବୋଲ। ବଡ଼ ହେଲେ ସୁନ୍ଦର ବଡ଼ ଜହ ପାଠ ପଢୁ ବୋଲ ଆନନ୍ଦ ଦେଖବା। ହରି ବୋଲ। ଆର୍ ବଡ଼ ହେଲେ ଗୁଟେ ବଡ଼ ଚାକିରି କରୁ ବୋଲ ଆନନ୍ଦ ଦେଖବା। ହରି ବୋଲ। ମାପରେ, ତାହେଲେ କେନ୍ତା କର୍ମା? କେନ୍ତା କର୍ମା ବୋଲୁଛୁ? ହଁ, ହଁ, ହଁ। ଆଗେ ଯିମା। ଆଗେ ଯିମା। ହଁ, ହଁ, ହଁ। ହେଲେ ବାବୁରେ, ଏନ୍ତା ଭଜନ ଯଦି ଆମେ ଗାଉଥିବା ବୋଇଲେ, ସକାଳ ପାତ ଭଜନ ବି ନାଇଁ ସରେ। ନାଇଁ ସରେ। ହାଁ? ବାବୁରେ, ସକାଳ ପାଇଯିବା। ତ ଗୁଟେ କଥା, ଇ ଭଜନ ଶୁଣବା ଲାଗି ଆମେ ଏତେ ଦୂର 200 କିଲୋମିଟର ଠାନୁ ନାଇଁ ଆସିବା। ନାଇଁ ଆସି। ହାଁ? ଇ ଭଜନ ଆଜ ଆମେ ସମସ୍ତେ ଜାଣିଛନ୍। ଆଚ୍ଛା। ତ ତେଣୁକରି, ହଁ, ଭଗବାନଙ୍କର କିଛି ଗୁଣାନୁବାଦ ଶୁଣବା ଲାଗି, ଆଚ୍ଛା। ଭଗବାନଙ୍କର କିଛି ଚରିତ୍ରାମୃତ ଶୁଣବା ଲାଗି, ହଁ। ମୋର ବାପା, ମା, ଭାଇ, ଭଉଣୀ ମାନେ କେତେ ସୁନ୍ଦର ଭାବେ ବସିଛନ୍ ବାବୁ। ଆଚ୍ଛା, ଆଚ୍ଛା। ତେଣୁକରି, ହଁ। ଆମେ ଟିକେ ଆଗକେ ଯିବାକେ ପଡବା। ହେଲେ ଗୁଟେ କଥା ହେ ବାବୁ। ହଁ ବାବୁ। ଏଟା କେଁ ଯୁଗ ଜାଣିଛ? ଭେଟି ଅଛି ବାବୁ, ଭଲା ଭେଟି ହେଲା। ଏଇ କହୁଛୁ, ଏଇଟା ହଉଛି କଳି ଯୁଗ। ହଁ। ତାର ଅର୍ଥ ହେଲା କେଣା? ହଁ। ତାର ଅର୍ଥ ହେଲା କଳି କେ ଯୁଗ। ଯୁଗ। ତାର ନାଁ ହେଲା କଳି ଯୁଗ। କଳି ଯୁଗ। ହଁ? ହଁ। କଳି ଯୁଗର ଅର୍ଥ ହେଲା କେଣା? ହଁ। କଳି କେ ଯୁଗ। ଯୁଗ। ତାର ନାଁ କଳି ଯୁଗ। କଳି ଯୁଗ। ଇ କଳି ଯୁଗର ଭଜନ ଟେ ଗାମା। ଆଚ୍ଛା, ଆଚ୍ଛା, ଆଚ୍ଛା। ସୁନ୍ଦର ଭଜନ ଟେ ଗାମା। ଆଚ୍ଛା, ଆଚ୍ଛା। ଛୋଟିଆ ଭଜନ ଟେ ଗାମା। ହଁ। ଭଜନ ଟେ ଗାଇକି ଆମର କୃଷ୍ଣ ଲୀଳା ଆରମ୍ଭ କରମା। କେନ୍ତା ବତରେ? ଧୀରେ ଧୀରେ। ବାବରେ। ଇଟା ମିଛ ମାୟାର ଦୁନିଆରେ ବୁଝି ନାଇଁ ପାରୁ ମନୁଆ। ଆହା। ବାବରେ, ଇଟା ମିଛ ମାୟାର ଦୁନିଆରେ ବୁଝି ନାଇଁ ପାରୁ ମନୁଆ। ହଁ। ଏ ଦିନ ଚାରେ କର ତୁଇ ପୁନୁଆରେ ବୁଝି ନାଇଁ ପାରୁ ମନୁଆ। ଏ ଦିନ ଚାରେ କର ତୁଇ ପୁନୁଆରେ ବୁଝି ନାଇଁ ପାରୁ ମନୁଆ। କାଉ ମରିଗଲେ ଏ କୁଇଲି ବୋଲୁଛେ, କୁଇଲି ବୋଲୁଛେ ରେ, କୁଇଲି ବୋଲୁଛେ। କାଉ ମରିଗଲେ ଏ କୁଇଲି ବୋଲୁଛେ, କୁଇଲି ବୋଲୁଛେ ରେ, କୁଇଲି ବୋଲୁଛେ। କାଉ ଯଦି ମରି ଯାତା ବୋଲେ, କୁଇଲି କେଣେ ଭାବୁଛେ? କାଁ ଭାବୁଛେ? ମୁଇଁ ତ ହେତି ରଜାର କନିଆ। ଇ ସଂସାରକେ କୁନୁଆ ଆଇଛୁ, ହଁ। ତାପରେ କୁନୁଆ କେନ୍ କେ ଯାଏସନ୍ ଜାନିଛୁ ତ? କେନ୍ କେ? ବନ୍ଧୁ ଘରକେ ଯାଏସନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, ହେନ୍ତା ଆମେ ବି ଆଜି ଆମର ଗୁଟେ ବନ୍ଧୁ ଘରକେ କୁନୁଆ ଆଇଛୁ। କେନ୍ ବନ୍ଧୁ? କେନ୍ତା? ଜଗା ବନ୍ଧୁ, ଆଚ୍ଛା। ଦୀନ ବନ୍ଧୁ। ତାଙ୍କର ଘର, ତାଙ୍କର ସଂସାର ଇଟା, ଆମେ କୁନୁଆ ଆଇଛୁ ଆଜ୍ଞା ମାନେ। ବାବୁରେ, କେତେ ଦିନ ଯା କୁନୁଆ ଗଲେ ରହେସନ୍? କେତେ ଦିନ? ଦିନ ଚାରି କର ଦୁଇ କୁନୁଆ। ଆଚ୍ଛା, ଆଚ୍ଛା। ବାବୁରେ, ସେ 4 ଦିନର କୁନୁଆ ଆମେ। ହଁ। କେନ୍ କେନ୍ଟା ସେ 4 ଦିନ? କେନ୍ କେନ୍ଟା? ବାବୁରେ, ଶିଶୁ ଅବସ୍ଥା ଗୁଟେ ଦିନ, ଆଚ୍ଛା। କିଶୋର ଅବସ୍ଥା ଗୁଟେ ଦିନ, ଆଚ୍ଛା। ଯୁବା ଅବସ୍ଥା ଗୁଟେ ଦିନ, ଏବଂ ବାବୁରେ, ହଁ। ଏବଂ ବୃଦ୍ଧା ଅବସ୍ଥା ଗୁଟେ ଦିନ। ଆଚ୍ଛା, ଆଚ୍ଛା। ଏଇ 4 ଦିନର କୁନୁଆରେ ବାବୁରେ, ତାରାମଣି, ତୋତେ ଗୋଟେ ଟିଙ୍ଗାଲି ନାଇଁ ହେବୁ। ବାସ୍, ବାସ୍। ବେଶୀ ଟିଙ୍ଗାଲି ଯଦି ହେଲୁ ବେଲେ, ହଁ। ଦିନ ଅଧେ କଟି ବି ଯିବା। ତେଣୁକରି ଭଗବାନଙ୍କ ଚରଣାରବିନ୍ଦର ସେ ବନ୍ଧୁ ଘରକେ କୁନୁଆ ଆଇଛୁ ବେଲେ, ଆଚ୍ଛା। ସେ ବନ୍ଧୁକେ ଟିକେ ମାନବାକେ ପଡବା। ହଁ। ସେ ବନ୍ଧୁ କେନ୍ତା ବନ୍ଧୁଟେ? କେନ୍ତା ବନ୍ଧୁଟେ? ଆରେ ସେ ଭାବକୁ ନିକଟରେ ଅଭାବକୁ ଦୂର। ବାବୁରେ, ଭାବର ସିନା ଠାକୁର। ଆରେ ସେ ଭାବକୁ ନିକଟରେ ଅଭାବକୁ ଦୂର। ବାବୁରେ, ଭାବର ସିନା ଠାକୁର। ଆରେ ଭାବିଲା ଲୋକକୁ ଯାଇର ପଚାର ଯେ, ବାବୁରେ, ସେ ମଥୁରାକୁ କେତେ ଦୂର। ମାତୃଗର୍ଭ ଜ୍ଞାନ ଭୁଲି ଗଲୁ ମନ, ଭୁଲି ଗଲୁ ମନ, ଭୁଲି ଗଲୁ ମନ। ମାତୃଗର୍ଭ ଜ୍ଞାନ ଭୁଲି ଗଲୁ ମନ, ଭୁଲି ଗଲୁ ମନ, ଭୁଲି ଗଲୁ ମନ। ଆଜ୍ଞା ମାନେ, ପିତା ମାତା ଯେନ୍ ଜ୍ଞାନ ଦେଇଥିଲେ ରେ ମନୁଆ, ସେ ଜ୍ଞାନକୁ ଯଦି ଆମେ ପାସୋରି ଦେଲା, ଆଚ୍ଛା। ତାହେଲେ କେନ୍ ଜ୍ଞାନ ପାଇଲୁ ଯେ? ଏ ଯେତେ ଦେଖାଉ ଜ୍ଞାନୀ ପଣିଆ ରେ। ବାବୁରେ, ଭାବକୁ ନିକଟ ଭାବକୁ ଦୂର, ଭାବର ସିନା ଠାକୁର। ହଁ। ଆର୍ ଭାବିଲା ଲୋକକୁ ଯାଇନ ପଚାର ଯେ ମଥୁରାକୁ କେତେ ଦୂର। ଇ କଥା ସମସ୍ତେ ଜାଣିଛନ୍। ଆଚ୍ଛା। ଏ ବାବୁରେ, ଭାବକୁ ନିକଟ କେନ୍ଟା? ହଁ। ଆର୍ ଅଭାବକୁ ଦୂରତା କେନ୍ଟା? କେନ୍ଟା? ବାବୁରେ, ଟିକେ କହିଦେମା, ସେ ଟିକେ କମ୍ ଆକାରେ କହେମା, ଆଚ୍ଛା। ଟିକେ ସର୍ଟ ଆକାରେ କହେମା। ଆଚ୍ଛା। ବାବୁରେ, ଭାବକୁ ନିକଟ କିଏ ଲେଖିଲା? ଆଚ୍ଛା। ଆଜ୍ଞା ମାନେ ଶୂଦ୍ରମୁନି ସାରଳା ଦାସ ଲେଖିଲେ, ଆଚ୍ଛା, ଆଚ୍ଛା। ମହାଭାରତ ଗ୍ରନ୍ଥରେ ଲେଖିଛନ୍। ହଁ, ହଁ। ଭାବକୁ ନିକଟ କେନ୍ଟା? ହଁ। ଆରେ ଯେତେବେଳେ ମୃଗୁଣୀକୁ ରେ ବିପତ୍ତି ପଡ଼ିଲା। ବାବୁରେ, ଆରେ ଯେତେବେଳେ ମୃଗୁଣୀକୁ ରେ ପଡ଼ିଲା, ବିପତ୍ତି ପଡ଼ିଲା। ଆକୁଳେ ଡାକିଲା ରକ୍ଷା କରଣ ଧବଳା ହୋ, କରଣ ଧବଳା। ବାବୁରେ, ଘୋର ଅରଣ୍ୟରେ ମୃଗୁଣୀକେ ବିପଦ ପଡ଼ିଥିଲା। ଘୋର ଜଙ୍ଗଲରେ, ବାବୁରେ, ମୃଗୁଣୀକେ ବିପଦ ପଡ଼ିଥିଲା। ଆଚ୍ଛା। ସେଟା କାଁ ବିପଦ ପଡ଼ିଥିଲା? କାଁ ବିପଦ? ବାବୁରେ, ବ୍ୟାଧ କବଳରେ ପଡ଼ିଥିଲା। ଆଚ୍ଛା। ତାର ସବୁରେ ଶବର କବଳରେ ପଡ଼ିଥିଲା। ସେ ଶବର କାଁ କରିଥିଲା? ଗୋଟେ ପାଖରେ ଅଗ୍ନି ଲଗେଇ ଦେଇଥିଲା। ଆଚ୍ଛା। ଗୋଟେ ଦିଗରେ, ବାବୁରେ, ଜାଲ ବିଛେଇଥିଲା। ହଁ। ଆର୍ ଗୋଟେ ପାଖରେ ଶ୍ୱାନ ବଲନ୍ତେ କୁକୁରକେ ଜୁଗେଇ ଦେଇଥିଲା। ହଁ। ଆର୍ ସେ ନିଜେ ଗୁଟେ ଦିଗରେ, ଆଚ୍ଛା। ତାର ସନ୍ଧାନ କରି ଅଛେ ମୃଗୁଣୀକେ ମାରବାର ଲାଗି। ମାରବାର ଲାଗି। ମୃଗୁଣୀ କେନେ ଯାଇ ପାରବା? ଆଜ୍ଞା, ଆଜ୍ଞା। ତେଣୁକରି ମୃଗୁଣୀ କାନ୍ଦି ପକାଲା, ହେ ଭଗବାନ, ତମେ ଯଦି ରକ୍ଷା ନା କରବ ବୋଇଲେ ମତେ ଆଜି ମାରିଦେବା ହେ ଶବର। ହେଲେ ମୃଗୁଣୀ ଆର୍ ଗୁଟେ କଥା ସେ ଭାବୁଥିଲା। ହଁ। ଆର୍ ଗୁଟେ କଥା ଭଗବାନଙ୍କୁ କହୁଥିଲା। ହଁ, କହୁଥିଲା। କାନ୍ଦି କାନ୍ଦି କହୁଥିଲା। ସେ କାଁ ବୋଲୁଥିଲା ମୃଗୁଣୀ? ହଁ। ହେ ଭଗବାନ, ମତେ ପଛେ ମାରି ଦେଇଥିଲେ ମାରି ଦେଇଥିଲା ହେ ଶବର। ଶବର। ହେଲେ ଆର୍ ଗୁଟେ କଥା ମତେ ବେଶୀ ବାଧୁଛି। ହଁ। ତାକେ କାଣା ବାଧୁଥିଲା? ବାଧୁଥିଲା। ସେ ମୃଗୁଣୀ କହୁଛେ, ଇ ମୋର ପଛେ ପଛେ ଆସୁଛନ୍ତି ମୋର ମାରୁତ ନନ୍ଦନ, ମାରୁତ ନନ୍ଦନ। ଇ ମୋର ପଛେ ପଛେ ଆସୁଛନ୍ତି ମୋର ମାରୁତ ନନ୍ଦନ, ମାରୁତ ନନ୍ଦନ। ଆଜି ହେଙ୍କୁ ମାରିଲାନି ସେ, ତାର ଘେନିବ ପରାଣ, ଘେନିବ ପରାଣ, ଘେନିବ ପରାଣ। ଆଜି ପୁତ୍ର ମୋହର ନକି ପରି ମୁଇଁ ଦେଖିବି ନୟନ, ଦେଖିବି ନୟନ। ମୃଗୁଣୀ କହୁଛି, ହେ ଭଗବାନ, ମତେ ପଛେ ଏମାନେ ମାନୁ ଛୁଆମାନେ କାଁ ଜାନିଛନ୍? ହଁ। ଆଗ ଭେଟି ହେଲେ, ହଁ। ଇଟାକୁ ଶବର ଆଘ ମାରିଦେବା, ହଁ। ହେଁ? ଇଟାକୁ ଶବର ଆଘ ମାରିଦେବା। ହଁ। ଯେତେ, ବାବରେ, କେନ୍ ମା ରାଘେ, ହଁ। ପୁଅକେ ମରା ଯାଉଛେ। ମରା ଯାଉଛେ। ବାବରେ, କେନ୍ ମା ସହି ପାରସି ଭଗବାନ? ଆଚ୍ଛା, ଆଚ୍ଛା। ମୁଇଁ ଯେତେ ପଶୁ ଜନ୍ତୁର ଜନ୍ମ ହେଲେ ବି, ହଁ। ମୁଇଁ କେନ୍ତା ସହି ପାରମି ଆଜି ଯେତେ ବଇଲେ? ହଁ। ବାବରେ, ସେ ସମୟରେ ଭଗବାନ ତାଙ୍କ